पेटकुनी ए बाबू ये काले नाड़ मुझे तोड़ दे ए मां बाबू माधव बड़िए हेला बसिन रे दीप मारदिसा ने मजा लागियो छोटे हेले देख कोड़ी दउना कोन गोटे भाव भरा कालिया भजन बोले काहे के दे दो অঙ্কা মন জান দিবা চকা নয়ন দেখিবা অঙ্কা মন জান দিবা চকা নয়ন দেখিবা रा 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 ମୁଁ ଦେଖିନେଲି ତୋ ଭଜନରେ ଭାବ ବି ଦେଖିନେଲି ଆଉ ତୋ ଭଙ୍ଗୀ ବି ଦେଖିନେଲି ତୁ ଯୋଉ ଭଜନ ବୋଲୁଛୁ ଯୋଉ ଭାବରେ ବୋଲୁଛୁ ନା ଭକ୍ତ ମାନେ ଖାଲି କଉଡ଼ି ତ ଓଜାଡ଼ି ପକେଇବେ ତୋ ଉପରେ ମୋ ଉପରେ ମୋ ଉପରେ ତୋ ଉପରେ ଖାଲି ଓଜାଡ଼ି ପକେଇବେ ରେ ତୋ ବୋପା ବୁନିଆଦରେ କିଏ ଭଜନ ବୋଲିଥିଲା এই ଅରେ ଅରେ ମନା କରୁଛି ସେମିତି କହିବୁନୁ ଓ ଚଉଦ ପୁରୁଷରେ କିଏ ଭଜନ ବୋଲିଥିଲା ବେ ବୋପା ଆଉ 14 ପୁରୁଷ ଉପରକୁ ଯିବୁନୁ ମନା କରୁଛି ତତେ କଣ ହେଲା